ສະຫວັດດີຄັບພີ່ນ້ອງ, ມື້ນີ້ຊິພາພີ່ນ້ອງມາແກງອ່ອມປາດຸກໃສ່ຜັກຊີລາວ. ແກງຈັ່ງໃດໃຫ້ແຊບ, ແກງຈັ່ງໃດໃຫ້ນົວ, ມາຊົມວິທີ ແລະ ຂັ້ນຕອນກັນໄດ້ເລີຍຄັບ. ຂັ້ນຕອນແລກກໍເອົາເຂົ້າເບືອ ແລະ ພິກສົດທີ່ເຮົາຕຳໄວ້ລົງໃສ່ໝໍ້ ແລ້ວຕາມດ້ວຍເກືອ ແລະ ນ້ຳປາລ້າ ຫຼື ນ້ຳປາແດກບ້ານເຮົາ. ນ້ຳປາລ້ານີ້ເປັນສ່ວນທີ່ສຳຄັນທີ່ສຸດໃນການແກງອ່ອມ, ເພາະວ່າມັນຈະເຮັດໃຫ້ແກງອ່ອມເຮົາມີກິ່ນຫອມ ແລະ ມີລົດຊາດທີ່ແຊບ. ຕໍ່ມາກໍເອົາປາດຸກທີ່ເຮົາຫັ່ນໄວ້ເປັນຊິ້ນໆລົງໝໍ້ທັນທີ. ຂັ້ນຕອນຕໍ່ມາກໍເອົາໝາກບວບທີ່ເຮົາຫັ່ນໄວ້ເປັນຊິ້ນໆ ກັບໝາກແຂ້ງ ຫຼື ໝາກເຂືອພວງໃສ່ລົງໄປ. ຂັ້ນຕອນສຸດທ້າຍກໍເອົາຜັກຄາດ ແລະ ຜັກຊີທີ່ເຮົາຕຽມໄວ້ໃສ່ລົງໝໍ້ທັນທີ ແລ້ວເອົາຝາໝໍ້ມາປິດໄວ້ອີກບໍ່ກີ່ນາທີກໍສຸກດີ. ເທົ່ານີ້ກໍເສັດເປັນທີ່ຮຽບຮ້ອຍແລ້ວ. ສຸດທ້າຍນີ້ຂໍຝາກເປັນກຳລັງໃຈ ແລະ ຕິດຕາມຊ່ອງນ້ອຍໆນີ້ແດ່ເດີຄັບ ເພື່ອເປັນກຳລັງໃຈເຮັດຄລິບຕໍ່ໄປຄັບ.